ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ཁོང་ལ་གནས་ཚུལ་ཁག་ཙ་ཀུན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་དབུ་བཞུགས་སི་ནང་ང་དེ་རིང་ཚོགས་པ་ཞིག་ཚོགས་ཏེ་གླེ་རྫོང་ངི་ཕྱི་ལོ་2020-21གི་ཀེ་པེགས་བ་ཇེཊ་ལ་གནང་བ་སལ་ཏེ་ནོག། ལ་དྭགས་སི་ཨེམ་པིས་བི་ཨར་ཨོའི་ཅིཕ་ཨིན་ཇི་ནི་ཡར་རི་ས་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་གླེ་དང་མ་ན་ལི་དང་དར་ཆ་དང་ཤིང་ཀུན་གླེ་བར་རི་རྒྱ་ལམ་ཀུན་མགྱོགས་པ་ཕེ་ཅེས་ལ་ཞུ་བ་ཕུལ་ཏོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་ལ་མདང་ཀོ་བིཌ་19ནི་སེམ་པལ་218སླེབས་ཏེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་དབུ་བཞུགས་སི་ནང་ང་དེ་རིང་གླེ་ཀའུན་སིལ་སེ་ཀྲེ་ཊ་རི་ཡེཊ་ནང་ང་ཚོགས་པ་ཞིག་ཚོགས་ཏེ་གླེ་རྫོང་ངི་ཕི་ཡ་ཕྱི་ལོ་2020-21གི་ཀེ་པེགས་བ་ཇེཊ་ལ་གནང་བ་སལ་ཏེ་ནོག། ད་ལོའི་བ་ཇེཊ་རི་ཕི་ཡ་སྒོར་བྱེ་བ་232ལ་གནང་བ་སལ་ཏེ་ནོག། འི་ཚོགས་པའི་ནང་ང་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཀུན་རང་སྐྱོང་ཚོགས་པའི་སི་ཨི་ཨོ་ས་ཅིན་ཀུ་མར། གླེ་སི་པི་ཨོ་ཚེ་དབང་རྒྱལ་མཚན་ཀུན་ཐུགས་ས་མཛད་དེ་ནོག། ད་ལོ་འཇིག་རྟེན་གང་པོའི་ནང་ང་ཀོ་བིཌ་19ནི་ནད་ཡམས་རྒྱས་སིན་ཡོད་ཅེས་པའི་བཞག་སྟེ་ཇེ་ནེ་རལ་ཀའུན་སིལ་ལི་ཚོགས་པ་ཚོགས་མ་ཐུབ་པ་ཡིན་ནོག། གསར་སྤེལ་ཡི་གེ་ནང་བཞིན་རང་སྐྱོང་ཚོགས་པའི་སྤྱི་འཐུས་ཀུན་ནིས་རང་རང་ངི་སྤ་སྤེ་སྔོན་ལ་གཏད་ཚར་ཏེ་ནོག། चेक करना ठीक है भैया, आप मांग रहे हो लेकिन कल खर्चा होना चाहिए, ते वो मचोस को वो नहीं किया तभी ये रहे, वो किया होता तो दे नो कि भाई हमें पीछे से हेल्प होने वाला। बनाया था लद्दाख हट के नाम से, हैंडीक्राफ्ट वाला, तो हम उसको इसमें रखना चाहते हैं। फॉर एग्जाम्पल, वो हम लोग काट के 19 लाख काट के उसमें रखना है। ये स्कीम है। ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་ལ་མདང་ཀོ་བིཌ་19ནི་སེམ་པལ་218སླེབས་ཏེ་ནོག། ཡང་སེམ་པལ་ཚང་མའི་ནང་ང་ཀོ་རོ་ན་བའི་རས་སི་ནད་འབུ་མ་འབྱར་མཁན་བིངས་ཏེ་ནོག། ཏེ་ན་ཙོགས་ལ་དེ་རིང་སེམ་པལ་35ལྡི་ལི་ཡ་བརྟག་དཔྱད་དི་ཕི་ཡ་བཀལ་ཏེ་ནོག། ཨིན་ན་དུས་ལ་མི་ཌི་ཡ་བུ་ལི་ཊིན་ནང་བཞིན་བཤད་མཁན་ནང་བཞིན་ལ་དྭགས་སི་ནང་ང་ཡོད་མཁན་ཀོ་བིཌ་19ནི་ནད་པ་ཚང་མའི་ཁམས་བདེ་གནས་ལུགས་འཇོག་བདེ་མོ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེ་རང་སྐྱོང་ཚོགས་པ་དང་རྫོང་ངི་གཞུང་ཚིར་གྲ་སྒྲིག་པ་ཚང་ཀའི་ཟུང་འབྲེལ་ལ་རྒྱ་གར་རི་ཁག་སོ་སོའི་ནང་ཁ་ཏེ་ཡོད་མཁན་ལ་དྭགས་པ་སློབ་ཕྲུག་ནད་པ་དང་མཇལ་མི་ཀུན་ཁྱོང་ཅེས་ལ་ལས་ཚིར་ཆད་མེད་ལ་ཧྲུལ་ལིན་ཡོད་མཁན་ཡོད་དེ་ནོག། གླེ་རྫོང་དཔོན་ས་ཅིན་ཀུ་མར་རི་གསར་སྤེལ་ཚོགས་པའི་སྐབས་ལ་དྭགས་ནེ་ཕི་ལོག་ག་ཁ་ཏེ་ཡོད་མཁན་ཀུན་ཁྱོང་ཅེས་སི་ལས་ཚིར་ཀུན་ནི་སྐོར་ལ་བཤད་ད་མཛད། UT nodal officer डिवकॉम सर हैं, जो already matter take up करते हैं डिफरेंट स्टेट्स के साथ, और जितने भी नोडल ऑफिसर्स हैं वो डिस्ट्रिक्ट एडमिनिस्ट्रेशन लेके डायरेक्टली कांटेक्ट में हैं। और हमारा मतलब जिसकी नोडल ऑफिसर हमने एडीसी को रखा है इंचार्ज, तो वहाँ से हमें पता चल जाता है कि बसेस का क्या, कितने समय निकल रही हैं, और बीच में जहाँ भी कोऑर्डिनेशन का इशू होता है या तो मैं करता हूँ, अगर मुझसे नहीं हो पाता तो सर से, डिवकॉम सर से बातें होती हैं, यूटी लेवल पे टेकअप की जाती हैं। में हमारा काम शुरू होता है, वो शुरू होता है खलसे से, क्योंकि खलसे में आपको क्या होता है कि एसडीएम खलसे को वहाँ मतलब दिन भर रात भर जब भी आते हैं लोग, क्योंकि टाइमिंग्स तो हैं, और सारे जो senior level officers हैं, अलॉन्ग विद हमने ड्यूटीज भी लगाई हैं रात के 3-3, 4-4 बजे तक, almost daily basis पे वो बेचारे मतलब उनको करते हैं कि वहाँ वो करते हैं, और उसके बाद खलसे से कोऑर्डिनेट करते हैं जब वो लेह पहुँचते हैं। खलसे में कैसा सिस्टम है कि एसडीएम खलसे के ओवरऑल सुपरविजन में है सारा कुछ, तो मेडिकल टीम है, पुलिस की टीम है सारे, और सभी मिलकर काम करते हैं। और ཨིན་ན་དུས་ལ་གླེ་རྫོང་དཔོན་ནིས་ཀོན་ཊེན་མེནཊ་ཛོན་ནི་གནས་སི་མི་མང་ཀུན་ལ་སྒོ་རིགས་ཁག་ཅན་ནི་ཅ་ལག་ཀུན་སལ་ལིན་ཡོད་མཁན་ནི་སྐོར་ལ་བཤད་ད་མཛད། अगर मैं बात करूं तो लद्दाख में पर्टिकुलरली लेह डिस्ट्रिक्ट, क्योंकि करगिल का तो हमें उतना आइडिया नहीं है, पर लेह की मैं बात करूं तो लोगों का कोऑपरेशन बहुत ही ज़्यादा रहा। मतलब मेरे पास लोग पास के लिए भी आते हैं, तो अगर मैं मना करता हूं तो अगली, मतलब वो बहुत पोलाइटली बोलते हैं कि सर हम इस काम के लिए जा रहे थे, तो अगर आप दोबारा दे सकते हैं पास तो will be grateful. मतलब कहीं ना कहीं बातों में एक वो सच्चाई झलकती है। और अगर हम वेरीफाई भी करते हैं, क्योंकि मैंने बहुत बार वेरीफाई भी कराया, तो फिर चीज़ें लगी कि मतलब ये लोग वास्तव में हमारे साथ कोऑपरेट करते हैं और कंप्लायंट हैं लॉ के, रूल के। मतलब जितने भी कंटेनमेंट जोन्स हैं हमारे यहाँ, वहाँ तो हम ये चीज़ें, जो भी है मतलब मैंने आपको बताया वो कर रहे हैं। स्पेशली वो कंटेनमेंट जोन्स जहाँ रमजान के ज़्यादा मतलब ऑब्जर्व करने वाले हैं फास्ट, तो उनके लिए हमने आज मर्चेंट वालों को भी बुलाया था और मेरी तरफ से जो हमारे कंसर्न्ड ऑफिशियल्स हैं उनको भी डायरेक्शंस गई है कि उनके लिए ज़रूर स्टॉक्स रखें। इन केस अगर बहुत कुछ जैसे सब्जियों वगैरह कोई कहीं आया कि कम मिला है, या फिर जो रमजान के महीने में जो ज़रूरत की सामान है वो कभी कभी देर हो जाता है या नहीं मिल पाया, तो वो चीज़ें क्या है कि हम तुरंत का तुरंत सारा कुछ अवेलेबल कराएंगे उनके लिए। और ལྡེ་ར་ལྡུན་ནི་ནང་ང་ཁ་ཏེ་ཡོད་ཁན་བེས་པ་གུན་ཁྱོང་ཞིག་ཏང་ཨིན་ནོག། སར་པེ་ལི་གེ་ནང་བཞིན་ལྡེ་ར་ལྡུན་ནི་ནང་ང་ཁ་ཏེ་ཡོད་ཁན་མི་ཟླ་25་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་དགོན་པའི་ནང་ང་སྔོན་ནི་ཟླ་གསུམ་ནེ་ཕར་ལ་བཞུགས་ས་དང་འདོན་ཐང་ངི་གྲ་སྒྲིག་རིན་མེད་པ་སལ་ཨིན་ཨིན་ཁན་ནི་སྐོར་ལ་མཁན་པོ་རང་གྲོལ་ལི་ཟུག་མོལ་ལ་མཛད། དོན་ན་བ་གསུམ་ཞིག་ལ་དྭགས་ལ་དེ་ནེ་འདི་ང་མཛད་དེ་ནོག། དེ་ནེ་བ་ཞིག་ཅིག་དེ་ནེ་ང་ཏང་ལྡེ་ར་ལྡུན་ལ་དེ་ནེ་འབྲི་གུང་སྐྱབས་མགོན་ནི་དེ་ནེ་དགོན་པ་ང་ཏང་ལགས་སོ་མི་25་ལྷག་ལྷག་ཅིག་དེ་ནེ་དེ་ཡག་ཟླ་གསུམ་ཞིག་ན་བན་ལ་དེ་ནེ་ཁོང་གཉིས་ཀ་བཞུགས་སེ་ཡོད་དེ་ནོག། དེ་ནེ་ཁོང་གཉིས་ཀ་བཞུགས་པའི་དུས་ལ་དེ་ནེ་སྐྱབས་མགོན་རིན་པོ་ཆེ་མཆོག་ན་དེ་ནེ་ཁོང་ང་བཞུགས་སེ་ཅི་ཚང་མ་དེ་ནེ་གྲ་སྒྲིག་དེ་ནེ་པེ་ནེ་མ་ཁྱེར་བ་དེ་ནེ་ཚང་མ་ཆོན་ལ་དགོན་པའི་ནང་དེ་ནེ་མདང་ཚག་པ་བཞུགས་ཏེ་དེ་ནེ་དེ་རིང་མ་ང་དེ་དགོན་པའི་དེ་ནེ་ལས་སྣ་བོ་ཆོ་ཚང་མས་དེ་ནེ་བཀྲ་ཤིས་པའི་ཁ་བཏགས་ནང་མཉམ་པོ་དེ་ནེ་ཁོང་ང་མ་ཐུགས་སྨོན་བཟང་པོ་ནང་མཉམ་པོ་དེ་རིང་ལ་དྭགས་ཕྱོགས་ལ་ང་ཞི་དགོན་པ་ན་དེ་ནེ་བ་ཞིག་ཅིག་སྐྱོད་ད་མཛད་དེ་ནོག། དེ་ནེ་ཚང་མ་ཁང་བཟང་ནང་མཉམ་པོ་སླེབས་པའི་དེ་ནེ་ང་ཞའི་རེ་བ་སྨོན་ལམ་ཨིན་ཇུ་ལེ། ཀོ་བིཌ་19་ནི་ནད་ཡམས་མི་བཞག་སྟེ་ལོག་ཌའུན་ནི་རིང་ལ་མི་མང་གུན་ནི་དཀའ་ལས་གུན་སེལ་ཅེས་ལ་གཞུང་ངི་ཕྱོགས་ནེ་གནས་ས་སོ་སོའི་ཀ་ཀོན་ཊྲོལ་རུམ་བཙུགས་ཀ་མཛད་དེ་ཡོད་དེ་ནོག། ལ་དྭགས་སི་གཞན་ཁག་གུན་དང་ཙོགས་ལ་ཟངས་དཀར་ཡུལ་ལྗོངས་སི་སློབ་ཕྲུག་དང་བེས་པ་གུན་རྒྱ་གར་རི་ཁག་སོ་སོ་ནེ་རང་ཡུལ་ཕྱོགས་ལ་ཁྱོང་ཞིག་ཏང་ཨིན་ནོག། དག་ས་ཚུག་པ་བས་དྲུག་གི་བེས་པ་སླེབས་ཚར་ཏེ་ཡོད་དེ་ནོག། ཡང་བས་གཉིས་ཟངས་དཀར་ཕྱོགས་ལ་སླེབས་ཨིན་ཞིག་ཏང་ཨིན་ནོག། གནས་ཚུལ་ནང་བཞིན་མདང་ཟངས་དཀར་པ་བེས་པ་ཁུར་ཁན་བས་ཞིག་ག་གན་དར་བལ་རྫོང་ངི་ནང་ང་རྐྱེན་ངན་ཆུང་ཞིག་བྱུང་སྟེ་ནོག། ཨིན་ནའང་བེས་པ་གུན་ལ་རྨས་སྐྱོན་ཆེན་མོ་ཞིག་མ་སླེབས་པ་ཨིན་ནོག། ཡང་ཀར་གིལ་ཌིས་ཊྲིག་གི་སྨན་ཁང་ངི་ནང་ང་ཕརསཊ་ཨེཌ་ཡང་ན་གོ་མའི་སྨན་དཔྱད་མཛད་དེ་སྟིང་ནེ་ཟངས་དཀར་ཕྱོགས་ལ་ལམ་བཅུག་ག་མཛད་དེ་ནོག། ཨིན་ན་དུས་ལ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་ཚན་ནི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་སློབ་ཕྲུག་གུན་ལ་རང་རང་ངི་ཁང་པ་སླེབས་ཏེ་སྟིང་ནེ་གཞུང་ངི་སྒྲིག་ཁྲིམས་གུན་ཚིར་ནང་བཞིན་ལག་ལེན་ནི་ནང་ང་ཁྱོང་ཅེས་ལ་བསླབ་བྱ་སལ་ཏེ་ནོག། ཨིན་ན་དུས་ལ་འཛིན་སྐྱོང་ངི་ནོ་ཌལ་ཨོ་ཕི་སར་གུན་ལ་ཧི་མ་ཅལ་པར་དེ་སི་སོ་པདྨ་མ་ན་ལི་དྷ་རམ་ཤ་ལ་ཅན་དི་གར་དང་སི་རི་ན་གར་རི་ནང་ང་ཁ་ཏེ་ཡོད་ཁན་བེས་པ་གུན་ཁྱོང་ཅེས་ལ་བས་སི་གྲ་སྒྲིག་མཛད་དགོས་མོལ་ཏོག། ཟངས་དཀར་ཕེ་སྒམ་ཡུལ་ལི་ཡིག་རྡོ་ཚོགས་པའི་ཕྱོགས་ནེ་ཟངས་དཀར་ཡུལ་ལྗོངས་སི་བྲང་དཀར་གྲོག་ཐ་རན་ཐག་ཤ་རྫོང་སྐུལ་དགོན་པ་འདུ་ཁང་དང་ཨ་ཏིང་ངི་མི་མང་གུན་ལ་ཁ་ཧྲིས་གུན་བགོས་ཏེ་སལ་ཏེ་ནོག། ཨན་ཇུ་མན་སོ་ཕི་ཡ་ནུར་བག་ཤི་ཏེག་ཤི་ཕྱོགས་ནེ་སི་རི་ན་གར་ནེ་སླེབས་ཁན་སློབ་ཕྲུག་གུན་ལ་ཧེན་ཌ་སེ་ནི་ཊའི་ཟར་ཁ་ཧྲིས་དང་གསོལ་ཇའི་གྲ་སྒྲིག་མཛད་དེ་ནོག། ཨིན་ན་ཙོགས་ལ་ནུབ་ར་ཡུལ་ལྗོངས་སི་སློབ་ཕྲུག་དང་བེས་པ་གུན་རྒྱ་གར་རི་ཁག་སོ་སོ་ནེ་སླེབས་ཏེ་སྟིང་ནེ་ནུབ་རའི་བདེ་སྐྱིད་དི་ཀ་ཨེས་ཌི་ཨེམ་བསོད་ནམས་ནོར་བུས་དགའ་བསུ་ཞུ་བ་མཛད་དེ་ནོག། ཡང་གཞུང་ངི་ཕྱོགས་ནེ་འི་བེས་པ་གུན་ལ་ཅི་ང་ནི་རོགས་སལ་ཅེས་ལ་བློ་སྐྱེད་སལ་ཏེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལིས་བོར་ཌར་རོཌ་ཨོར་ག་ནའི་ཟེ་ཤན་ནི་ཅིཕ་ཨིན་ཇི་ནི་ཡར་བི་རི་གེ་ཌི་ཡར་མན་པི་རིད་བྷ་གི་མཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་གླེ་དང་མ་ན་ལི་ཡང་དར་ཆ་དང་ཤིང་ཀུན་གླེ་བར་རི་རྒྱ་ལམ་བོ་མགྱོགས་པ་ཕེ་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་དུས་ལ་ལ་དྭགས་སི་ཨེམ་པིས་མདང་དེ་རིང་ང་འཇིག་རྟེན་གང་པོའི་ནང་ཀོ་བིཌ་19་ནི་ནད་ཡམས་རྒྱས་སེ་ཡོད་ཁན་བོའི་བཞག་སྟེ་ཡུལ་ལི་ཁག་སོ་སོའི་ནང་ཁ་ཏེ་ཡོད་ཁན་ལ་དྭགས་པ་བེས་པ་གུན་སྐྱེལ་འདྲེན་མཛད་ཅེས་སི་ནང་ང་དཀའ་ལས་བྱུང་ཨིན་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཨིན་ཞིག། གླེ་དང་མ་ན་ལི་བར་རི་རྒྱ་ལམ་བོ་ཕེ་ཅེས་ནེ་ཁ་ཏེ་ཡོད་ཁན་བེས་པ་གུན་རང་རང་ངི་གནས་ས་ཕྱོགས་ལ་སྐྱེལ་འདྲེན་མཛད་ཅེས་དང་སྒོས་དོམ་ཁག་ཅན་ནི་ཅ་ལག་ཁྱོང་ཅེས་སི་ནང་ང་རོགས་ཆེན་མོ་སླེབས་ཅེས་ཨིན་ནོག་མོལ་ཏོག། ཨིན་ན་དུས་ལ་ཁོང་ངིས་དར་ཆ་དང་ལུང་ནག་གི་བར་རི་རྒྱ་ལམ་གུན་ནི་ཀ་ནེ་ཁ་འཐེན་ཅེས་སི་ལས་ཚིར་ཤུགས་ཅན་དང་མཉམ་པོ་སྲུལ་ཅེས་ལ་ཞུ་བ་ཕུལ་ལ་མཛད་ཏོག། གླེ་རྫོང་ངི་ནང་ང་ཀོ་བིཌ་19་ནི་པོ་ཟི་ཊིབ་ཡོད་ཁན་དགེ་རྒན་ཞིག་གིས་སློབ་ཕྲུག་གུན་ལ་ཨོན་ལའིན་བརྒྱུད་དེ་ཞག་དུང་འཛིན་གྲྭའི་སློབ་སྦྱོང་སལ་ཨིན་ཞིག་དང་ཨིན་ནོག། ཡང་གཞན་ཀོ་བིཌ་19་ནི་ནད་པ་གུན་ནི་ཕི་ཡ་དཔེ་བཟང་པོ་ཞིག་སྟན་ན་མཛད་དེ་ནོག། ལམ་སྒྲོན་མོ་ཌེལ་སི་ནི་ཡར་སེ་ཀེན་ཌ་རི་སི་ཀུལ་གླེ་ཨང་རྩིས་སི་དགེ་རྒན་ཀེ་ཕི་ཡད་ཧུ་སེན་ཀོ་བིཌ་19་ནི་སྨན་དཔྱད་ལ་སོ་སོ་བཞུགས་པའི་རིང་ལ་སོ་ཤལ་མི་ཌི་ཡ་བརྒྱུད་དེ་འཛིན་གྲྭའི་སློབ་སྦྱོང་སལ་ཨིན་ཞིག་ཨིན་ནོག། ཡང་འི་སྐོར་ལ་ཁོང་ངིས་ང་ཞའི་འཐུས་མི་མཉམ་པོ་ཞལ་ཏ་སལ་ཨིན་ཞིག། ཁོང་རང་ངི་ཉམས་མྱོང་གུན་ནི་སྐོར་ལ་ཤད་ད་མཛད། དུས་ལ་ཤན་ལེ་དང་མཉམ་པོ་བི་ཌིའོ་ཨིན་ཊར་བིའུ་བརྒྱུད་དེ་ཡང་ན་ཨོ་ཌིའོ་ཨིན་ཊར་བིའུ་བརྒྱུད་དེ་ཁག་ལེན་ཅེས་སི་ཕི་ཡ་ཐུགས་རྗེ་ཆེ། Thank you, ma'am ལེ། Thank you ལེ། ཇུ་ལེ། Thank you. ཇུ་ལེ། Yes. ད་ཉེ་རང་ག་ཟུག་ཤེས་ཀ་ལ་སིས་ཉི་མའི་ནང་ཙམ་ཞིག་བཏང་ཉེ། ཉི་མའི་ནང་ག་རི་གཉིས་ན་གསུམ་ཚུགས་པའི་ད་ང་ཨོན་ལའིན་ཀ་ལ་སིས་པོ་ད་མ་ལེ་ཟུམ་མི་ཀ་ལེ། ཡ་ལེ། བ་ཀི་ང་ཙམ་ཞིག་ང་རི་ཊའིམ་ཐོབ་པ་ཅིག་ན་ང་བི་ཌིའོ་ཨབ་ལོཌ་ཅོ་ཡ་ལེ། ཡང་ན་ང་རི་ཊའིམ་པོ་ཨི་ན་བི་ཌིའོ་ཀ་ལ་སིས་ཅོ་ཅེས་སི་ང་བི་ཌིའོ་ཅོ་ཅེས་སི་ང་ཊའིམ་ བཏང་ཡོད་མ་ལེ། དག་ས་སུ་ནི་ཐར་མེ་ང་ཨི་ཀ་ཡོང་བ་ཅིག་ན་ཤ་ཡད་ཨོལ་མོསཊ་མང་པོ་མ་ནེ་ཀ་ཕི་ནར་ཝས་སོང་སེ་འདུག་པིན་ལེ། ཀ་ཕི་ཌི་པྲེ་ཤན་ཊའིཔ་འདུག་པིན་ཡ་ལེ། ཏེ་ནེ་ང་ཨི་ཀ་ཀ་ལཱས་ཏང་ཨིན་ཆ་ཅེ་ན་ཨི་ཀ་ཀུ་ཅོ་ཅོ་ཚོར་ཨིན་ཅང་ད་ཁོང་ནང་ཀ་ཕི་ཨིན་སི་པ་ཡར་སོང་སེ་འདུག་ཡ་ལེ། ཁོང་བར་བར་མ་ནེ་ཨི་ཟུག་ཅོ་རུག་ཨི་ཝན་ང་རང་ནང་པོ་ཡང་ཨའི་སོ་ལེ་ཤན་ཝར་ཌ་ཡང་ང་ཁྲོ་པ་མ་ནེ་ང་ཀ་ལཱས་ཏང་ཨིན་ཅང་ཁོ་རང་ནེ་སྟེ་ཨིན་འདུག་ནོག་ལེ། ང་ཨེཌ་མི་ནིས་ཊྲེ་ཤན་ནི་ཝ་ཇ་སེ་མ་ནེ་ཀ་ཕི་མ་ནེ་ཧེལཔ་ཕུལ་ཅོས་ཏེ་ཨེཌ་མི་ནིས་ཊྲེ་ཤན་ནི་ཀ་ཕི་ཨེཌ་མི་ནིས་ཊྲེ་ཤན་ནི་སོ་རི་ཨེཌ་མི་ནིས་ཊྲེ་ཤན་ནི་མ་ཀ་ཕི་མ་དད་ཅོས་ཏེ་ཨོར་ང་རང་སྐུལ་ཡང་མ་ནེ་ལམ་རོན་སྐུལ་ལི་མ་ནེ་ཀ་ཕི་མ་དད་ཅོས་ཏེ་ང་ཨི་ཀ་བོར་བོ་རང་པྲོ་ཝའིཌ་ཅོས་ཅེ་ན་ཁོང་ངའི་ཀ་ལཱས་ལ་ལྟན་ལྟན་ལྟན་ཅང་ད་ཡང་འདུག་པ་ཡ་ལེ། ཀོ་ཝིཌ་19ནི་ནད་པ་གུན་དང་ཡང་སོ་སའི་ཊི་ཕི་ཉེ་རང་ཅི་མེ་སེཇ་ཞིག་དང་། ཡུ་ང་ཏང་ཅི་པེ་ནིག་མ་ཆ་ཆ་སང་ཡ་ལེ། ང་ཏང་མ་ནེ་མུན་ལ་ཡ་ལེ། ཨོར་ཚང་མའི་སང་ཨིམ་པོར་ཊེནཊ་པོ་ལི་14་ཌེས་པོ་ང་ཏང་ངི་ཀོ་རན་ཊའིན་ཊའིམ་པོ་མ་ཨིམ་པོར་ཊེནཊ་པོ་འདུག་ཡ་ལེ། ཀོ་རན་ཊའིན་པོ་ཨ་གར་ང་ཏང་ངི་ཀྲི་ཨེ་ཊི་བི་ཊི་ཊའིམ་ང་ཡུས་ཅོ་ར་ལེ། ང་ཏང་ཨི་སེ་ཧི་ཏ་རི་ཀ་ཡུས་ཅོ་ན་ཨི་ཀོ་ཝིཌ་པོ་ཟི་ཊིབ་ཁ་ཏ་ར་མི་རུག་ཡ་ལེ། མ་གར་ཁ་ཏ་ར་ང་ཏང་ཅི་འདུག་ཡ་ལེ། ང་ཏི་སོಚ་པོ་ཁ་ཏ་ར་འདུག་ཡ་ལེ། ང་ཏི་ཌི་པྲེ་ཤན་པོ་ཁ་ཏ་ར་འདུག་ལེ། ཅི་ཟེར་ན་14་ཌེས་མི་ཅིག་ཅིག་བེ་ཌི་ཀ་ལུས་ས་ཅིག་ན་ཁོ་སི་མི་འདྲ་མི་འདྲ་བསམ་པ་དང་སེམས་ཏེ་འདུག་ཡ་ལེ། ང་མ་ཏལབ་ཌི་ཕ་རེནཊ་ཅིག་བསམ་མི་འདུག་སེམས་ཏེ་འདུག་ང་སིམ་ཊམ་ཅིག་མེད་ད་ཧེ་ཨའོ་མེད་ད་ཧེ་ཏེའོ་མེད་ད་ཅེ་ན་ཏེའོ་ང་ཏི་མ་ཏལབ་ཡང་ཤ་ན་ལེ་ང་ཏང་ཀ་ཟུག་ཞིག་བསམ་པ་ད་སོچ་ཨུས་ཀི་ཏ་རཕ་ལེ་ཇ་ཏེ་ཟེར་ཙོགས་ཤིག་འདུག་པ་ཡ་ལེ། ཏེ་པེ་ང་ཏང་པོ་ཟི་ཊིབ་ཚང་མའི་སང་ཟེར་འདུག་ལེ། པོ་ཟི་ཊིབ་ཐོཊ་པོ་ཡ་ལེ། ཨེམ་པི་ཀེར་ཨི་ནི་ཤི་ཊིབ་ལས་འགུལ་ལི་ནང་ལོགས་ཀ་ནུབ་ར་ཅ་ར་ས་ཅམ་ཤེན་པན་ཅ་མི་ཀྱ་གར་སུ་མུར་ལག་ཇུང་ཏི་རི་དང་ཚ་ཏི་སྒམ་ཡུལ་ལི་ཁམས་སྡེ་གཙོ་གནས་གུན་ནི་ཀ་རྒྱ་གར་རི་སྤྱི་འཐུས་རིག་འཛིན་ལྷུན་གྲུབ་དང་པ་ན་མི་གི་བི་ཇེ་པི་མན་ཌལ་ལི་ཁྲི་པ་བསྟན་འཛིན་དབང་འདུས་གཉིས་ཀས་ལི་ཊར་5པའི་ཧེན་ཌ་སེ་ནི་ཊའི་ཛར་དང་ཁ་ཧྲིས་གུན་ཁམས་སྡེ་ལས་ཁུངས་སི་ལས་བྱེད་པ་གུན་ལ་སལ་ལ་མཛད་དེ་ནོག། ཏུར་ཏུག་སར་ན་སི་བི་ཇེ་པི་མ་ཧི་ལ་མོར་ཅའི་ཁྲི་པ་ཤེ་རིན་ཕ་ཏི་མས་བཤད་མཁན་ནང་བཞིན་བོག་དང་དང་ཏུར་ཏུག་གི་མི་མང་གུན་ལ་གཞུང་གི་ཕྱོགས་ནས་རིན་མེད་པ་ར་ཤན་ཀི་སཱན་ཀ་ལི་ཡན་ཡོ་ཇ་ནའི་ནང་ལོགས་ཀ་ཞིང་པ་པ་གུན་ལ་སྒོར་2000་2000་ལྷ་པ་གུན་ལ་1000་རེ་རེ་དང་ཇན་དན་ཡོ་ཇ་ནའི་ནང་ལོགས་ཀ་སྒོར་500་དང་ཁར་ཇི་སྐོལ་ཆས་སི་གེས་སི་ལིན་ཌར་གུན་བགོས་ཏེ་སལ་ཏེ་ནོག། ཤ་ཀར་ཅིག་ཏ་ནི་བི་ཌི་སི་ཁྲི་པ་སའི་དཱ་བྷ་ནོས་ལ་དྭགས་སི་ཨེམ་པི་ཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ཤ་ཀར་ཅིག་ཏ་ནི་ཀོན་ཊེན་མེན་ཊ་ཛོན་ནི་མི་མང་གུན་ལ་ཧེན་ཌ་སེ་ནི་ཊའི་ཛར་དང་ཁ་ཧྲིས་གུན་སལ་དགོས་མོལ་ཏོག། ཏེ་ན་ཙོགས་ལ་ཧི་མ་ལ་ཡན་བུ་དིསྟ་ཀལ་ཅ་རལ་ཨེ་སོ་སི་ཨེ་ཤན་ཟངས་དཀར་ཡན་ལག་གི་ཕྱོགས་ནས་ཀོ་ཝིཌ་19ནི་འགོག་ཐབས་དང་འབྲེལ་ཏེ་ཕྱག་ལས་མཛད་མཁན་པུ་ལིས་སི་ལས་བྱེད་པ་གུན་ལ་ཁང་པའི་ནང་ང་བཅོས་མཁན་ཁ་ཧྲིས་གུན་བགོས་ཏེ་སལ་ཏེ་ནོག། ཆུ་ཤོད་གོང་མ་སར་ན་སི་མངའ་སྡེའི་དབུ་སྐྱོང་གོ་ལམ་མོ་ཧ་མད་ཅོས་ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་ཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ཨི་རན་ནི་ནང་ང་མཇལ་མི་300་ལྷག་ཙམ་ཁ་ཏེ་ཡོད་མཁན་དང་ཏེ་ནང་ང་མང་ཆེ་བོ་དགུང་ལོ་70འ་སང་མང་ང་ལོན་མཁན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ཞིག་ཨི་ཁ་ཏེ་ཡོད་མཁན་བེས་པ་གུན་མགྱོགས་པ་རང་ཡུལ་ལ་ཁྱོང་ཅེས་ལ་ཞུ་བ་ཕུལ་ལ་མཛད་དོག། ཨིན་ན་ཙོགས་ལ་ལ་དྭགས་ནང་པའི་ཆོས་སྐུལ་ཚོགས་པའི་ཕྱོགས་ནས་ལྡི་ལི་ནང་ང་ཡོད་མཁན་ནུབ་ར་པ་ནད་པ་གཉིས་དང་ཤངས་པ་ནད་པ་གཅིག་ག་སྒོར་15000་15000་རོགས་རམ་སལ་ཏེ་ནོག། རྟིང་མཇུག་ག་གནས་ཚུལ་ཁག་ཙ་གུན་ཡང་ལན་ཅིག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་དབུ་བཞུགས་སི་ནང་ང་དེ་རིང་ཚོགས་པ་ཞིག་ཚོགས་ཏེ་གླེ་རྫོང་ངི་ཕྱི་ལོ་2020-21གི་ཀེ་པེགས་བ་ཇེཊ་ལ་གནང་བ་སལ་ཏེ་ནོག། ལ་དྭགས་སི་ཨེམ་པིས་བི་ཨར་ཨོའི་ཅིཕ་ཨིན་ཇི་ནི་ཡར་རི་ཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་གླེ་དང་མ་ན་ལི་དང་དར་ཆ་དང་ཤིང་ཀུན་གླེ་བར་རི་རྒྱ་ལམ་བོ་མགྱོགས་པ་ཕེ་ཅེས་ལ་ཞུ་བ་ཕུལ་ཏོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་ལ་མདང་ཀོ་ཝིཌ་19ནི་སེམ་པལ་218་སླེབས་ཏེ་ནོག། ཨིན་ན་ད་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ། हमारा डेजर्ट आ गया, पर हमारी चैंपियन नहीं आई अब तक। बिल भरने के पहले तो आएगी ना। सो गर्ल्स, क्या हो रहा है? बिल हो रहा है। चल, अपना कार्ड दे। पिन दे। हैं? आरबीआई कहता है, अपना पिन, ओटीपी, सीवीवी या internet banking password किसी को ना दें। ऑनलाइन बैंकिंग सिर्फ अपने ही कंप्यूटर, मोबाइल और सिक्योर नेटवर्क से करें। हाँ, ये खाने की चैंपियनशिप थी क्या? आरबीआई कहता है, जानकार बनिए, सतर्क रहिए। Hey girls! Congratulations! आज तो पार्टी चाहिए। पहले चैंपियन के साथ सेल्फी लेंगे। आइडिया, यहीं करते हैं party. Pizza party, ये। चल अपना कार्ड और पिन दे। मेरे कार्ड की डिटेल्स मैं अब खुद ही डालूंगी। आरबीआई कहता है अपना पिन, ओटीपी, सीवीवी या internet banking password किसी के साथ शेयर ना करें। ऑनलाइन बैंकिंग सिर्फ अपने कंप्यूटर, मोबाइल और सिक्योर नेटवर्क से करें। बाय गर्ल्स, कहाँ जा रही है? सुना नहीं? No sharing. RBI कहता है जानकार बनिए, सतर्क रहिए।